በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሰላም ለክሙ ክቡራን አኃው ወአኃት፣ እምዐቢይ እስከ ንኡስ፣ እፎ ሀለውክሙ፣ እፎ ሰንበትክሙ? ኣነ እግዚኣብሔር ይሰብሕ ኣለኹ በረድኤተ እግዚኣብሔር። እንቋዕ ኣብጽሐነ ኀበ ጾመ ፍልሰታ። ሰላም ኣምላኽ የብዝሐልኩም ክቡራት ኣሕዋት፣ ካብ ዝዓበኹም ክሳብ ዝነኣስኩም ከመይ ትኾኑ? ኣነ ኣምላኽ ይመስገን ሰላም እየ። ከምቲ ኣነ ሰላም ዘለኹዎ ሰላም ክትኮኑ ደሞ በዓልቲ ሙሉእ ተስፋ እየ። ብዘለኹሞ ሰሰላምኩም ይብዝሐለይ። ጠፊአ ድሕሪ ብዙሕ ግዜያት ቅልቅል ኢለ ኣለኹና፣ like፣ share፣ subscribe እናገበርኩም ተበረታትዑኒ ደሞ ብትሕትና ይላቦ። ብስመ ሥላሴ። አሐዱ ውእቱ እግዚአብሔር፣ አሐዱ ውእቱ እግዚአብሔር፣ አብ ወወልድ ወመንፈስ ቅዱስ፣ አብ ወወልድ ወመንፈስ ቅዱስ፣ አብ ወወልድ ወመንፈስ ቅዱስ፣ አብ ወወልድ ወመንፈስ ቅዱስ። አሐዱ ውእቱ እግዚአብሔር፣ አሐዱ ውእቱ እግዚአብሔር፣ አብ ወወልድ ወመንፈስ ቅዱስ፣ አብ ወወልድ ወመንፈስ ቅዱስ፣ አብ ወወልድ ወመንፈስ ቅዱስ፣ አብ ወወልድ ወመንፈስ ቅዱስ። አሐዱ ውእቱ እግዚአብሔር፣ አሐዱ ውእቱ እግዚአብሔር፣ አብ ወወልድ ወመንፈስ ቅዱስ፣ አብ ወወልድ ወመንፈስ ቅዱስ፣ አብ ወወልድ ወመንፈስ